ตาลิซัวบะอเมทราพูดาอะไรข้ามเยอะแยะอินดัตติเมสิไซเอคทีบุยกาเนบิเกจันนารออะไรพอตัวเป้อันเดรสิไซไฟปองลีตังซาปีลาบไฟปาร์เรจันนาคุลูชอบะเด็กนี่ค่ะตัวเป้อันเดรจาราอุมรามาไนเรนาราติโกยูเอลเอก็อุสังฟิปรองปีเนเรสุเรตดังโกตัมปราปีลาบไฟปาร์เรอันนี้เราสังที่อับรังลาเรมูคามุงได้สัวงาลาไปซิลิรานิมาผู้บริเกสัวลาผู้ไพเกตว่าอยู่เลยเอกอุสองกุยสัวมุงได้อีไปมาจาราในรัฐิกาปริตุติอาลงโกลงสงใจชาราเรนาราติโกปริปองปินิกาสัวดูยาผู้ไพปาร์เรซิลิรานิมามงไดสวาปรองทางลานในบริเกบังลาดิชในงานกบจามรุนาราคายปรีไซจุมรุนาอันิตวายจับรุมรุกรากาแพทย์ทันจวังลานในเรลุซิลิรานิอัตวาโปรตองครามันชาระตีราบาเรအမျိုးသားတဘောဘေးအန္တရာယ်ဆရာစီမံခန့်ခွဲမှုကော်မတီ၏ထောက်ပံ့ရှာရအန္တရာယ်အများဆုံးမြို့တိကိုဖော်ပြပေးထားပါတယ်။ယောင်အန္တရာယ်အများဆုံးမြို့တိထဲမှာစိုက်တွေမြို့နယ်၊ဂျောက်ဖူမြို့နယ်၊မောင်တုံးမြို့နယ်၊ရတိတောင်မြို့နယ်၊မရေပုံမြို့နယ်နဲ့ပေါတောမြို့နယ်၊မန်အောင်မြို့နယ်တို့ဖိုက်ကပ်ပါတယ်။မောခါမုံတိုင်းဝေါ်ရောက်ရှင်လီတိုက်နှုတ်မှာတနာရီကိုမှတရာနဲ့30နိပါရှိနိုင်တဲ့အတွက်အရေးပေါ်ဖိပရောင်ဖို့နာရီ40အချိန်ရထားပါတယ်။ရန်ကောင်အာပရောင်ပရောင်နာတိုက်ခတ်နိုင်ရင်မြို့နယ်ကြေရာပေါင်း20ကျော်ကပြည်သူတို့ကိုဘေးကောင်းလုံခရနာရာတိကိုရွေးလေအေကဖိပရောင်ပြနေလည်းရှိပါတယ်။ရခိုင်မြို့တောက်ခွေရှောင်းရွေးလေအေကဖိပရောင်ကူညီပြနေတဲ့အထက်မှာရခိုင်လူမျိုးတစ်ခုတည်းမဟုတ်ပေအခိုင်ပြင်းနေတဲ့မှာမိတောင်းနေထိုင်ခဲ့တဲ့လူမျိုးစုအပါအဝင်မွတ်စလင်တိလေပါဝင်နေစွာကိုတွေ့ရပါတယ်လူမျိုးဘာသာမရိအခုပိုင်းပူညီပြင်းနေစွာကိုဝမ်ပန်းတတာနဲ့ဘရန်တွေ့ရဖို့ဖိုက်ပါတယ်စင်နာရာငါလာပိုင်2023ညစာဖာရဟိုင်းထရဲမောခမုန်တိုင်းနဲ့ပတ်သက်တဲ့သတောင်းအကျဉ်းချုပ်ကိုတောင်ပြပီလာစွာဖိုက်ပါတယ်နိုင်ငံတကာရောက်ရှိနေတဲ့ကျွန်တော်တို့အမျိုးတွေရဲ့မိမိတို့သားဆိုင်ရာမြို့နေကျေရွာတိကိုဖုံးစပ်ပြီးကလေးအတိပိနှိုးဆိုပြီးကြဖို့အတွက်ကျွန်တော်တို့အင်နီရာကနေမ
ไม่ตายกันบาร์เร่ผ่านใครดูใครต่อปองรอแอนดรีเบกน่าวีเบกเซชันตากูจามันเนอยาส่งในกับปาซิลสุดท้ายนี่กงชอลเลปาร์เร่อาลงปาลิซัวบ้า